어떻게 해? 와요? 뭐 가이드 홈? มองมองใจได้หุบมองมองใจได้หุบใช่ป่ะมองมองใจได้หุบใจได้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 ใจ
ตัวเนี่ยมาไม่ได้อะไรดิเปลี่ยนพอว่ะแล้วจนเราจะที่มั่งบ่าวนะมาก็ที่ต้องยาวเยอะไม่ได้อะไรอยู่จนเราจะเก็บเปลี่ยนพอเองกูเนี่ยแหละตัวเองตัวนี้ดีใจเปลี่ยนลงมาแล้วเดี๋ยวไม่มาตัวเองมาลงวันแรกมาไม่พอแต่ในนี้เนี่ยดีเลยดีใจเองเปลี่ยนลงมาอย่างฮะตัวยาตัวเองวันนี้กันชาเลยฮะดีจริงเลยกว่าทุ่งทุ่ง โอ้โหเราบอกว่างาบางทีเราเล่นไม่ดีเท่าไหร่ดีใจหน่อยไม่ชอบดอลลาร์ไม่ยากฮ่าฮ่าชิลเนี่ยไม่ได้อะไรอยู่แล้วงาเปลี่ยนเปลี่ยนพอเรียกไปเรียนตรงเลยเฮ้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 ยเฮ
예. 마 필 도 안 말해. 내내가 필 도 안 말해. 아, 이놈 뭐야? 어떻게 해 줘? 너 맨날 있어야 돼. 뭐 아마 칸 아이고. 디디. 구 변화해? 저놈아로. 제대리? 나 루. 아, 너무 안 맞지야. 아, 맞지로. 맞지우. 맨 어떻게 해 줘? 아, 저 내서 다 말아. 맨은 신나지 리. 오케이. 나 봐. 너 그럼 체크 안 맞아. 너 그래. 너 변화 우. 나만 변화 우. 너 변화 리. 이거 함 상나 우노. 맨에 대차 욕리 내 dilo patat mu belo shi le ba ji o ma hints dia pe lo ya ba de ko ngat so le aw mwa ma ngat me so le thamin sai phwin tha de chang le a thamin sai na me ba de ngat me ngat me ngat me ba patat patat mu ji lo ngat me a ko ngat ko ai sai ma thamin jwe lo le ma ya u ai sai shi o ga phyan maw yin le ko ngat sai su ye sa o ha so ko ngat ma jian ngat me so thamin sai ni da pyaung wa de ai ngat me so le sai ya lu lu de ya ma pyaung de ya ku de ni ရင်နာတယ်အဲ့ဆိုင်ပြန်ကိုထွန်းတော့တော့ပြောတော့ပါဘူးကိုထွန်းတော့တကယ်ချင်းရဲ့ဒါမင်းနဲ့ကနေကြာမှာပြောစရာကြီးလေအများကြီးပါဟုတ်တယ်နော်ပြောရင်မိုးချုပ်သွားမယ်လေမိုးလေးပါမှာမိုးလေးပါမှာမိုးလေးပါမှာနောက်3မင်းတို့ season 3ခုလောက်သာရှိတယ်ငါမပြောစရာဒီမဟုတ်ငါ तू တနေ့ကိုမတည့်ရက်နေတာပြင်မနေပြီဘယ်လိုပါလဲဒါကိုလေးပါလို့ဘာလို့ရှောက်ပြောနေလဲဘာလို့ရှောက်ပြောနေလဲ तू တခုပြောရင်ငါ့ကိုလည်းတခုပြောတော့မှာပေါ့ဘယ်လိုဖြစ်နေရလဲဒီချက်ထဲကနေတခုကြီးပြောရနေတယ်ထွန်းတော့တခုပြောပိုင်သေးတော့ဒီကောင်တခုပြောပါလေမပြောဘူးကိုပိုင်ငယ်ကျော်ငယ်တာလေးသိချင်တာမပြောဘူးမပြောဘူးကိုပိုင်ကြောင်းလေးကိုပိုင်ကြောင်းလေးပြောပါတကယ်ကြီးချစ်တယ်ချစ်တယ်ချစ်တယ်ကိုပိုင်တရထုံးရဲ့ချစ်တယ်တယ်ချစ်တယ်ကြီးသားတွေတင်းမှာငါတို့ငယ်တုန်းကပိုင်သေးယူမူဆွဆွလန်းလန်းချစ်ဖူးကြိုက်ဘူးလေတမိတည်းတမိတည်းအဲတိလားအဲเฮ้ยอ่ะก็กูว่าเลยเนี่ยผมไปชอบเลยกูด่ามามาแล้วก็ชิดแต่เลยสรแล้วเนี่ยแล้วต้องชิดแต่เลยสรอกูได้ชื่อตัวอนุตมีกูเรามาตัวเงินๆตรงอ่ะตัวอย่างเนาะยังชิดแค่ยังใจแค่อะไรกองมาเลยเนี่ยปุ้งซันตู่เราย่องชะอ้าวเลยย่องชะนี่คือทางอ่ะชินเนาะชินเนาะไอ้เสียจีอ่ะชินเนาะงั้นเนี่ยลงจีอยู่เจ๊ได้เปล่าไม่เอาผู้ဘောဘူကအိမ်ပြောင်းမယ်အယူရဲ့တပုံစံနဲ့တပုံစံနဲ့တူရဲ့လူကိုမရရအောင်ရှာပြီးတော့တကယ်ရင်ကုန်ယူတယ်မယူဘူးလားဟုတ်မလားမယူအောင်ဘောဘူကအိမ်ပြောင်းရအောင်ဝင်ဒီကားပြောပြီးထွန်းတော့ဟုတ်ကဲ့ဒီနေ့ဘောဘူကပြောရတာမင်းရောမပေးဘူးပြောစရာတွေပဲရှိတာဟောကျောင်းစငယ်ချင်းကအဲ့လောက်အများကြီးမရှိပါဘူးတို့တရားတွေပဲရှိရ။ဟာသူ့အကြောင်းเนี่ยပြောရင်သူ့ရောကိုဖမ်းခံရမယ်ကိစ္စ။ဟာဘောလာအဲ့ဒါဆိုရင်တခုလည်းမပြောနဲ့သုံးခုတော့ပြောသေးကြအောင်လေ။ပြောရင်မင်းလည်းခံရတယ်ဒါလည်းခံရတယ်အဲ့လိုဖြစ်နေတော့အဲ့ဒါပြောရတယ်ပဲရှိရ။ပြေးလာလိုက်တော့မင်းတို့ဖြစ်တိုင်းပန်စည်းထုံးလိုမျိုးကိုကြည့်တဲ့သူနဲ့တူရဲ့လူကိုအိမ်တော်ပြုနိုင်အောင်ကြိုးစား။အဲ့ကိုပိုင်ဒါကိုပိုင်ရာကိုပိုင်လေးသားရဲ့ကိုပိုင်ဟုတ်ကဲ့ပါကိုဖြိုးမေဆိုရင်အခုကျွန်တော်တမက်စင်ကမြန်မာအစီအစဉ်ကြီးကိုလာရောက်ပြီးတော့ဖြောပြတင်ဆက်ခဲ့တဲ့အတွက်ကိုပရိသတ်တွေကိုဖြောပြပေးတဲ့အတွက်ကိုကျေးဇူးအများကြီးတင်ပါတယ်ဗျာ။ဟုတ်ကဲ့ပါဒါပေမဲ့ကျွန်တော်လက်ဆောင်အနေနဲ့မဟုတ်ဘူးအခုနဲ့အကြောင်းတစ်ခုတော့တော့ပြောခဲ့ခြင်းတည်းဟုတ်ကဲ့ပါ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 ဟုတ်ကဲ့ပ
ဘာကြီးတော့ကြော်ညာရမ်းဝင်လာပြီဗျာကြော်ညာဘလိုက်ဝင်လာစားမဆိုင်လိုက်ဟိုဒါကျွန်တော်ဒီစီစဉ်မှာပါရဲကျွန်တော်သိပါတယ်မှာဦးငယ်တို့ရွန်းရွန်းတို့ဆိုတာကျွန်တော်ငငယ်တွေကသူတို့လက်ပေါ်မှာနေကျွန်တော်ကြီးတာဗျာ The Massinger